င်္ဂလာပါရှင်။ ဗမာတိုင်းသားဘာသာဖြင့် သတင်းတင်ဆက်မှုအစီအစဉ်မှ ကြိုဆိုလိုက်ပါတယ်။ ယခုတင်ဆက်ပေးသွားမယ့် သတင်းအကြောင်းအရာတွေကတော့ လားရှိုး AD ဘုရားကျောင်းကို စစ်ကောင်စီတပ်မှ လေယာဉ်ဖြင့် ဗုံးကြဲတိုက်ခိုက်တဲ့သတင်းနဲ့ လုံးခင်းမဇွတ်ပြန်ကျေးရွာမှာ ကျောက်စိမ်းတူးဖော်ဖို့ ပြင်ဆင်နေတာကို ဒေသခံပြည်သူများ ကန့်ကွက်တဲ့သတင်းကို ကျွန်မ မွန်းဂျာကနေ တင်ဆက်ပေးသွားမှာပါ။ လားရှိုးမြို့အတွင်းက AD ဘုရားကျောင်းကို ဇွန်လ 21 ရက် မနက်ပိုင်း 8 နာရီအချိန်ခန့်က စစ်ကောင်စီတပ်က လေယာဉ်နဲ့ ဗုံးကြဲတိုက်ခိုက်တာကြောင့် ဘုရားကျောင်းပျက်စီးသွားတယ်လို့ ဒေသခံများထံက သိရပါတယ်။ ဇွန်လ 21 ရက်နေ့မှာလည်း လားရှိုးမြို့အတွင်းက စစ်ဘေးတိမ်းရှောင်ဖို့ထွက်လာတဲ့ စစ်ရှောင်ပြည်သူများရဲ့ ကားယာဉ်တန်းကို စစ်ကောင်စီတပ်က လေယာဉ်နဲ့ ဗုံးကြဲတိုက်ခိုက်ခဲ့ပြီး ကားအချို့ ထိခိုက်ပျက်စီးသွားပေမဲ့ ပြည်သူများ ထိခိုက်မှုတော့ မရှိကြောင်း ဒေသခံတဦး ပြောကြားရာမှ သိရပါတယ်။ ဒီကနေ့ ဇွန်လ 22 ရက်နေ့မှာလည်း လားရှိုးမြို့ ရပ်ကွက် 7 မှာ လေယာဉ်ဗုံးကျပေါက်ကွဲတာရှိပေမဲ့ လူထိခိုက်မှုရှိမရှိကိုတော့ စုံစမ်းနေဆဲဖြစ်ပါတယ်။ စစ်ကောင်စီတပ်က တိုက်ပွဲနဲ့မသက်ဆိုင်တဲ့ မြို့မဈေး၊ ဘုရားကျောင်းဆောင်များ၊ စာသင်ကျောင်းနဲ့ ဆေးရုံစတဲ့နေရာတွေကို အဓိကပစ်မှတ်ထား တိုက်ခိုက်နေကြောင်း သိရပါတယ်ရှင်။ ဖားကန့်မြို့နယ် လုံးခင်းမဇွတ်ပြန်ကျေးရွာမှာ ကုမ္ပဏီများက ကျောက်စိမ်းတူးဖော်ဖို့ ပြင်ဆင်နေတာကို ဒေသခံပြည်သူများ ကန့်ကွက်နေကြောင်း သိရပါတယ်။ ဖားကန့်မြို့နယ် လုံးခင်းမဇွတ်ပြန်ကျေးရွာမှာ ကျောက်စိမ်းတူးဖော်ပါက ဥရုချောင်းအောက်ဘက်ရှိ ကျေးရွာနေပြည်သူများ သောက်သုံးရေနဲ့ပတ်သက်ပြီး ဒုက္ခရောက်လာနိုင်တာကြောင့် အခုလိုကန့်ကွက်တာဖြစ်ကြောင်း ဒေသခံတဦးက ပြောပါတယ်။ မဇွတ်ပြန်ကျေးရွာကို ကျောက်စိမ်းတူးဖော်ဖို့အတွက် သက်ဆိုင်ရာလူကြီးများက ဒေသခံပြည်သူတွေကို အတင်းအကျပ် တိုက်တွန်းပြောဆိုလာတဲ့အတွက်ကြောင့် ဒေသခံပြည်သူတွေက ကျေးရွာပျက်စီးသွားမှာကို ပိုမိုစိုးရိမ်နေကြောင်း သိရပါတယ်။ မဇွတ်ပြန်ကျေးရွာအနီးက စံခါကျေးရွာမှာလည်း နှစ်စဉ်မြေစာများပြိုကျပြီး သေဆုံးသူအများအပြားရှိနေကြောင်းလည်း သိရပါတယ်ရှင်။ ဗမာတိုင်းသားဘာသာဖြင့် သတင်းတင်ဆက်မှုအစီအစဉ်ကို ကြည့်ရှုသူပရိသတ်အပေါင်း ရွှင်လန်းချမ်းမြေ့ကြပါစေရှင်။ ကျေးဇူးတင်ပါတယ်။